ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງຝຣັ່ງເສດນະຄະເນາະ. ມື້ນີ້ກໍແມ່ນຍາມໃນວັນທີ 21 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງການຂຸດແຮ່ທີ່ເມືອງປອກ ນານາລິນ ຊຶກວ່າ UWSA ນັ້ນເດີນນຳມາແປດປຸ້ນນະຄະ. ດຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ໝູ່ຈຸ້ມກ້າວເຫງົາສູນໃດສູນເປັນຄົນເຈີງໃຕ້ SHRF ອອກລິກປືນເຜົາວ່າ ທີ່ເມືອງປອກອັນມີທີ່ນານາລິນພອງງາມຕັບຊຶກວ່າ UWSA ນັ້ນ ການຂຸດແຮ່ຫາຢາບແຮ່ເອິດນະຄະເນາະ ອັນວ່ານັ້ນ ຕື່ນຕອນນຳເລີມາ ເມື່ອປົນມາ 10 ປີພຸ້ນນະຄະ. ທີ່ນາລິກປືນເຜົານັ້ນອອກກວ່າເມື່ອໃນວັນທີ 19 ເດືອນທັນວາ 2025 ນັ້ນວ່າ ໃນນາລິນນັ້ນປົນມາເມື່ອປີ 2015 ມີເໝືອງແຮ່ຫາຢາບສາມຕີກ້ວຍ. ເຖິງມາໃນປີ 2025 ນີ້ແດ່ກໍໃນແຄບຫ້າງອັນຢູ່ເໜືອລາວປອມໄຖໄວ້ນັ້ນ ຫັນມີເໝືອງຂຸດແຮ່ກວ່າ 26 ຕີ ໄດ້ວ່າຕື່ນນຳມາແປດປຸ້ນ. ໃນນັ້ນຕາສາມຕີໃນ ຢ່ານໄກກັນຕັ້ງວຽງເມືອງປອກຢູ່ໝອກ 2 ຫຼັກກ້ວຍນະຄະ. ເໝືອງຂຸດແຮ່ອັນຕຶກຫາແຕ່ມີມາໄວ້ຫຼັງປີ 2022 ໃນ ມີຮິມຜັງນ້ຳພາຍອັນໄຫຼລັດກວ່າໃນລອກນາເມືອງປອກ ແລະ ເຮັດໃຫ້ນ້ຳຕາລິນຫ້ວຍຫາງເຊ ຫຼີໄຫຼໄໝ້ໃຈຕາປ້າຢູ່ຫຼີຄົນເມືອງປອກເຂົາແທ້ໆນະຄະ. ຍ້ອນວ່າລາຍລອກຂຸດແຮ່ຫາຢາບໃນ ເຂົາເອົາສານທາດອັນມີກ້ອງຖອກໃສ່ໃນຕໍ່ອັນເຕລົງກວ່າຕັ້ງຫ້ວຍຕັ້ງລອຍເຊ ຖອງເອົາແຮ່ສານກ້ອງຊຶມເຂົ້າໃນລິນໃນນ້ຳ ເຮັດໃຫ້ສະພາວະພິງຕື້ນເປັນຮູ້ແລ້ວນະຄະ. ເປັນນ້ຳຖ້ວມນ້ຳນອງ ຕຸ້ມຍ້ອນເຖິງການຜູກສ້ອມ ແລະ ລອງໃຊ້ຕື້ນ້ຳເຊິ່ງໃນວ່ານະຄະ. ເໝືອງຂຸດແຮ່ທີ່ເມືອງປອກໃນມີໃນວົງກາງແມ່ນ້ຳໂຂງ ແລະ ແມ່ນ້ຳຂອງ. ນ້ຳທີ່ເໝືອງແຮ່ນັ້ນໄຫຼລົງກວ່າໃນນ້ຳຂາ ອັນໄຫຼລົງໃນນ້ຳໂຂງ ແລະ ນ້ຳລວຍ ອັນໄຫຼເຂົ້າໃນນ້ຳຂອງ. ກ້ອງສານອັນປາໃນນ້ຳໃນ ອຳຕຸ້ມເຕີເມືອງເຂນະຄະເນາະ ກ້ວຍກາຕຸ້ມເຕີເມືອງຮິມຮອມ ອັນຢູ່ພາຍໃຕ້ນ້ຳເມືອງໜັງເມືອງໄທ ແລະ ເມືອງລາວແນ່ນະຄະ. ເມືອງປອກໃນຈ້ຳນະຄະເນາະ ເມືອງຕ່າງເປັນຫວານອ່ອນ ກົ້ນຫວານໃຕ້ ແລະ ລາຫູຢູ່ເຊົາ ເປັນການຜູກສ້ອມການຄ້າຂາຍ ໂຍໂຢອ່ອນກ້ວຍນະຄະ. ໄວ້ຫຼັງໃນປົນມາໝອກ 10 ປີປາຍໃນ ຊຶກວ່າເອົາເຮັດພື້ນທີ່ປົກປ້ອງຄຶກຕ້ອນຄົນເມືອງແຂເຂົາ ເຂົ້າມາເສຍແລະ ມີເຮືອນຕຶກ ເຮືອນເຕີກ ເຮືອນວາ ໄຟຟ້າເຮືອແລງ ເໝືອນເມືອງຫຼວງ ມີໂຮງຫຼິ້ນປາງຕໍ່ປາງລອງ KTV ຮ້ານຂາຍເຫຼົ້າ ຍັງປາຍເປັນທີ່ຈຸ້ມເຂກາແພນຢູ່ເຊົາເສຍແລະ ເຮັດການຫຼອກກິນເງິນອອນລາຍ. ຍາມດຽວໄດ້ກໍຫຼວງບອງເຊິ່ງເມືອງເຂມິບມາ ແລະ ຊຶກວ່າໄລ່ຕີຍອບຈຸ້ມເຂກາແພນສົ່ງຄືນ ກ້ວຍກາຍັງຕຶກມີເພສານກ້ອງຂຸດແຮ່ຕໍ່ຄົນເມືອງຢູ່ນະຄະ. ໂອຄະ ໃນກໍເປັນໃນໜ້າທີ່ຊຶກວ່າ UWSA ເຂົານະຄະເນາະ ກໍມີການຂຸດແຮ່ແຮ່ເອິດນະເນາະ ແຮ່ຫາຢາບໃນ ສົ່ງໄປເມືອງເຂນັ້ນຄະເນາະ ທີ່ເຕມັນໄດ້ກໍ ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຄົນເມືອງມ່ານຕາ 33 ເກາະ ຍາຕີຍອບເໜືອກ້ອງໝູນເຈົ້າ ຍາວຕາງພິດເສຍແລະໄລຖາກນະຄະ. ທີ່ເຈດອນການຈະນະບູລີເມືອງໄທນັ້ນ ຄົນເມືອງມ່ານ 33 ເກາະ ອັນມາລືເຊົາໄວ້ທີ່ກ້ອງໝູນເຈົ້າ ຍາເຈົ້າໜ້າທີ່ໄທຕີຍອບເອົາຕາງຜິດ ຍ້ອນອຳມີບັດເວີໝາຍຜັງເສ ໄປອຳກາໝູນເຈົ້າບ້ານໜຶ່ງ ອັນຮັບແຂກໄວ້ກໍ ຍາຕີຍອບເອົາຕາງຜິດ ເອົາຖາກເປັນຄົນຫື່ນແປດວ່ານະຄະ. ຂ່າວໄທ ການຈະນະບູລີແຕ້ມອອກກວ່າວ່າ ໃນວັນທີ 18 ເດືອນທັນວາ 2025 ໃນ ພ້ອມເມື່ອເຈົ້າໜ້າທີ່ເສັ້ນທາງຫຼວງເຂົາຕຶກເອົາຫຼອງໂຫມລວມຢູ່ເໜືອຕາງກາ ສັງຂະບູລີ ການຈະນະບູລີ ໃນວັນທ່າເສົາ ເຈວຽງເຊຍຍຸດນັ້ນນະເນາະ ຈັ່ງຊ້ຳໄລ່ໝູຫັນກາສອງລຳ ອາບຕ່າງນ້ຳໜັກເລີເສຍແລະ ຫໍ່ກວ່າຫ້າມໄວ້ ຝ່າຍເຈົ້າໜ້າທີ່ມີລອງທາງເທີມເສ ຈັ່ງຈອມຕວຍພາຍຫຼັງນະຄະ. ກາລຳນັ້ນແຍກເຂົ້າກວ່າໃນວັດກ້ອງພະລົມປັນຍົມນະຄະເນາະ ປອກຫາເກັ່ງເສັ້ນ ເຈວຽງການຈະນະບູລີ. ທາງຝ່າຍເຈົ້າໜ້າທີ່ກໍເຂົ້າກວ່າກວດທັດໃນວັດ ຈັ່ງຊ້ຳໄດ້ຫັນ ຄົນໝອກ 30 ປາຍ ປາໂຄບາເລງເສຍແລະ ນັ່ງຢູ່ໃນວັດ. ເມື່ອກວດທັດດ້ວຍຈຶ່ງເຈີເຂົາລູກເມືອງມ່ານມາ ມີຜູ້ຊາຍ 20 ເກາະ ແລະ ຜູ້ຍິງເກົ້າເກາະ ລູກອ່ອນຫ້າເກາະ ໂຮມທັງໝົດ 34 ເກາະ ຊ້ຳອຳມີບັດເວີໝາຍຜັງເສເກາະ ແລະ ຍາຕີຍອບນະຄະ. ທາງຝ່າຍສັງຄະເຈົ້າອັນມີຊື່ວ່າ ພະນົບພະດົນນະເນາະ ອາຍຸ 50 ປີ ອັນເປັນຜູ້ນັ່ງກ້ອງກໍຍາຖອດສັງການ ເອົາຖາກເປັນຄົນເຮືອນເສຍແລະ ຕຽວຕາງຜິດຈອມໜັງໝາຍມີ ຮັບຈ່ອຍແຖມໄວ້ ຄົນຫຼອມເຂົ້າເມືອງຜິດໝາຍມີ ເລີເສຍນັ້ນເໝົາກ້ານະຄະ ຄົນຫໍກ້າກໍຍາເອົາຕາງຜິດຕໍ່ຕາງມາ ຄົນອຳມີບັດເວີນະຄະ. ທາງຝ່າຍເຈົ້າໜ້າທີ່ລາດວ່າ ທີ່ວັດກ້ອງນັ້ນ ຄົນຫຼອມເຂົ້າເມືອງເຂົາໃກ້ໆມາຫຼືເຊົາໜາ ມາຫຼືໜຶ່ງປອກ ໄລ່ປັນເງິນທີ່ວັດໜຶ່ງເກາະລະ 50 ບາດ. ຄົນຫໍກ້າຍອມຮັບວ່າ ອ່ອນແຂກມາຫຼືເຊົາ ແຕ່ມີຢູ່ໝອກ 20 ປອກນະຄະ. ເຈີເຂົານັ້ນລຸກທີ່ເມືອງມ່ານຫຼາຍທີ່ ເຂົ້າມາຕັ້ງພະລາສາມສູເສຍແລະ ອ້າງທີ່ກໍຫາເຫດການເມືອງໜັງກຸງເທບ ສະເຊີງເຊົາ ສະໝຸດສາຄອນ ພັງງາ ເກາະສະໝຸຍ ສຸລາດທານີ ແລະ ບາງເກາະທີ່ອັນກວ່າເມືອງມາເລເຊຍ ໄດ້ຈ່າຍປັນກາປອຍຈານາຍໜ້າໜຶ່ງເກາະລະ 30,000 ເຖິງ 50,000 ບາດເງິນໄທນະຄະ. ໃນໃຈດອນການຈະນະບູລີ ກ້ວຍໜັງເກົ່າ ໃນຂະເນາະ ໃນວັນທີ 19 ເດືອນທັນວາ 2025 ເຂົ້າຍາມກາງໃນ 8 ໂມງເຄິ່ງ ທາງຝ່າຍເຈົ້າໜ້າທີ່ເຂົາຈຶ່ງຍອບໄດ້ຄົນຫຼອມເຂົ້າເມືອງ ຄົນຊາວເຄືອມານ 20 ເກາະ, ຜູ້ຊາຍ 17 ເກາະ ແລະ ຜູ້ຍິງສາມເກາະ ອັນໄປດ້າງເຂົ້າມາໃນພື້ນທີ່ຮິມບ້ານກະລຽງກະແວະ ໃນຂະເນາະ ເອີງແຄເລ ໃຈດອນທອງຜາພູມ ເຈີເຂົາກໍອ້າງທີ່ກວ່າເຫດການທີ່ເມືອງມາເລເຊຍ. ໂອເຄ ນັ້ນກໍເປັນຂ່າວງາວໃນຂະເນາະ ທາງຝ່າຍເຈົ້າໜ້າທີ່ໄທເຂົາໃນຂະເນາະ ທີ່ຍອບໄດ້ຄົນເຊີນລັກລອບເຂົ້າເມືອງໄທໃນຂະເນາະ ຍອດກໍເອົາວັດວາຜາເສີເປັນທີ່ນອນທີ່ຫຼືເຊົາເຂົາໃນຂະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ສຶກຂາງ KIA ທີ່ຍອບໝູນເຈົ້າໃຕ້ແຫຼງສອງເກາະ ທີ່ວິຫານບ້ານໝາກມູນໄກ້ໃນຂະເນາະ. ກ່ຽວກັບເລື່ອງໃນດ້ານສື່ຂ່າວໃຕ້ແຫຼງ ແຊນນີວອຍ ອອກໄວ້ວ່າ ໃນວັນທີ 11 ເດືອນທັນວານັ້ນ ທັບສຶກຂາງ KIA ເຂົາທີ່ຍອບສັງຄະໃຕ້ແຫຼງສອງຕົນທີ່ວິຫານທີ່ບ້ານໝາກມູນໄກ້ໃນຂະເນາະ ທົ່ງຕອງຫຼົງແມ່ໄມ້ ອິນຕໍກີໃນ ຄົນເມືອງໃນພື້ນທີ່ອອກຂ່າວໄວ້ດັ່ງໃນ. ຄົນເມືອງໃນພື້ນທີ່ກໍໜຶ່ງລາດແນວ່າ ເຂົາມາທີ່ຍອບກວ່າ ບີໄອ ເຈົ້າເສຍນາງຈ້ອງ ແລະ ແທງປ້າໜຶ່ງ ໄດ້ຮູ້ຈ້ຳວ່າ ເມື່ອໃນວັນທີ 11 ເຂົ້າຍາມວາຍວັນ ໝູນຈ້າງສອງເກາະ ອັນຢູ່ທີ່ກ້ອງໝາກມູນໄກ້ນັ້ນ ຂາສອງເຈົ້າໃນ ເຂົ້າໂຮມໃນກາງໃຈ ແລະ ຢິບເຄື່ອງສຽງເສ ສໍເປົາສຽງ ພ້ອງໃນກາງໃຈໃນຂະເນາະ. ສັງຄະເຈົ້າສອງເຈົ້າ ອັນຖືກສຶກຂາງ KIA ທີ່ຍອບກວ່ານັ້ນ ເຈົ້າຕົນໜຶ່ງເປັນພີ່ນ້ອງເຈົ້າເສຍຫຼົງ ອູສີລານັນຕາ ອັນນາງຈ້ອງໄວ້ ຢ້າມດຽວເສຍແລະ ຊື່ຮ້ອງອູດ້ານລຸນ ແທງເຈົ້າໜຶ່ງຊ້ຳເປັນອູທັນນິຍະ ວ່າໃນຂະ. ຍ້ອນເບິ່ງລອງຕັ້ງສັງເສຍແລະ ໄດ້ຖືກທີ່ຍອບກວ່ານັ້ນແດ່ ກໍອຳໄປໄດ້ຮູ້ຈ້ອມລອງຕັ້ງມັນແດດຕໍ່ ແລະ ແຫຼ່ງອິນເຕີເນັດ ແລະ ແຫຼ່ງໂຟນໃນວັນນັ້ນກໍຊ້ຳໄດ້ຂາດໄວ້ ຕາໄດ້ຮູ້ຈ້ອມງໍລາຍມັນນັ້ນຢາບໄວ້ ວ່າໃນຂະ. ເມື່ອໃນວັນທີ 8 ເດືອນທັນວານັ້ນກໍ ສັງຄະເຈົ້າ ແລະ ຄົນບ້ານເຂົາ ອ່ອນກັນໃນກາງໃຈ ສານຂັດຕໍ່ຊຸມສຶກຂາງ KIA ແລະ ຄົນກ້າເຂົາ ອັນຂຸດຄຳໄວ້ທີ່ໂຮງຮຽນ ແລະ ປາງໝາກໜັງ ທີ່ບ້ານໝາກມູນໄກ້ ອັນເປັນທີ່ດິນຂອງຄົນບ້ານ ແລະ ທີ່ດິນຂອງສາສະໜາກໍໃຈ ວ່າໃນຂະ. ຄົນເມືອງໃນພື້ນທີ່ກໍໜຶ່ງລາດກວ່າໃນດ້ານສື່ຂ່າວສຽງໃຕ້ແຫຼງ ແຊນນີວອຍ ວ່າ ໄວ້ເສປາງໃນກາງໃຈມາຫຼາຍຊົ່ວໂມງກ້ອຍ ທັບສຶກຂາງ KIA ເຂົາໄດ້ຈ້ອມເຂົ້າກວດທັດຫາໂຕຄົນອັນອ່ອນໂຮໃນກາງໃຈນັ້ນ ວ່າໃນຂະ. ສັງຄະເຈົ້າສອງຕົນກໍເຂົ້າບ້າຈ້ອມສຽງຮ້ອງໃນກາງໃຈ ແລະ ຄົນເມືອງໃນພື້ນທີ່ທົ່ງໜອງຫຼົງເຂົາກຳພອງແດ່ ທັດສາງວ່າ ລອງອັນສັງຄະເຈົ້າສອງຕົນທີ່ຍອບໃນ ເຕຈາງກ່ຽວຂ້ອງຈ້ອມລອງໃນກາງໃຈ ສານຂັດຕໍ່ຊຸມສຶກຂາງກໍເປັນໄດ້ໃນຂະເນາະ. ອັນນີ້ກໍເປັນລາຍສາງສຶກຂາງ KIA ເຂົາ ອັນຮ້ອງວ່າເຕເຮັດດີໂມຄຣາຊີໃນຂະເນາະ. ທີ່ເຕມັນລາຍສາງກໍເປິງກັນທັງສຶກມານດັ່ງກ່າວໃນຂະ ມີຄົນອອກມາໃນກາງໃຈ ແລະ ຕາເຕກິລິດບັນຫາ ອຳນັ້ນຕາເຕມົນເມໂຕເຈົ້າກໍໃຫ້ເປັນຄົນດີນັ້ນ ອຳມີຕາມັນໃນຂະເນາະ ເພາະວ່າໃຜສານຂັດກໍຍອບຄົນກໍນັ້ນກວ່ານະ. ອັນນີ້ກໍລາຍເຮັດ ລາຍສາງນີ້ກໍເໝືອນກັນທັງສຶກມານກ້ອຍໃນຂະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຜູ້ຮ້ອງຄວາມຊາຍເຊີງຫານກຶ່ງກ້າງອຳຢູ່ລີ ໄດ້ສົ່ງຍົດຢາໂຕທີ່ເວງຕາຂີ້ເຫຼັກໃນຂະ. ເມື່ອໃນວັນທີ 18 ເດືອນທັນວາ 2025 ເຂົ້າຍາມກາງໃນ 6 ໂມງປາຍນັ້ນ ຊາຍເຊີງຫານ ອັນເປັນຜູ້ແຕ້ມຄວາມ ແລະ ຜູ້ຮ້ອງຄວາມໄຕ້ຊື່ສຽງໃຫຍ່ ກຶ່ງກ້າງອຳຢູ່ລີ ເສຍແລະ ໄດ້ສົ່ງຍົດຢາໂຕທີ່ໂຮງຢາເຊສອງໃນຂະເນາະ ທີ່ເວງຕາຂີ້ເຫຼັກ ເຊິ່ງໃຕ້ປະດອກໂຂງແດນດິນໃຕ້ໄທໃນຂະ. ນາງມອນຫອມ ກ່ອນເປັນນ້ອງຍິງຊາຍເຊີງຫານ ລາດກວ່າໃນດ້ານສື່ຂ່າວຜູ້ໄດ້ຮອກເຂົາວ່າ ໃຈເຂົາ ປີໄອຂາເຮົາກຶ່ງກ້າງອຳຢູ່ລີ ເສຍແລະ ໄດ້ສົ່ງໂຮງຢາເຊສອງເຂົາ ໝໍຢາເຂົາວ່າເປັນສາຍເລືອດແຕກໃນອອກອໍໃນຂະ. ເມື່ອວ່າກາງໃນໝໍ 6 ໂມງ ເຮົາຄາແນດກວ່າເອົາມັນລຸກເສຍແລະ ເມື່ອພ້ອງນັ້ນມັນຊາຍອຳລາດຄວາມສັງຍາວຂະ ເຮັດນັ້ນເສຍແລະ ແນດເອົາສົ່ງໂຮງຢາກຳດຽວຂະ ວ່າໃນ. ຊາຍເຊີງຫານໃນອຳຢູ່ລີມາເສຍເມື່ອໃນປີ 2018 ຍ້ອນຕັ້ງເປັນຫຼາຍລອງ ເໝືອນໜັງນ້ຳຖ້ວມປອດ ຕາຍພາກ ເລືອດຂຶ້ນ ຈຶ່ງໄດ້ມາເສຍແລະ ໄດ້ເຂົ້າໂຮງຢາມາຫຼາຍປອກຫຼາຍກຳຢູ່ໃນຂະ. ຍາມດຽວນີ້ກໍຍ້ອນໂຮມມືເຖິງຜູ້ປັນແຮງໝໍຮ້ອງຄວາມຊາຍເຊີງຫານ ທີ່ຈຳທີ່ໄກກູ່ເກາະ ແລະ ກູ່ກວນໃນຂະ ສັງເສີວ່າເຄີຍກຳຈ່ອຍແຖມກາຍົດກາຢາລອງໃນ ເພາະວ່າໃນເຊິ່ງກັບສືບໄດ້ທີ່ໝາຍໂຟນໄທ 0616874613 ອັນເປັນນາງມອນຫອມ ກ່ອນເປັນນ້ອງຍິງໃນຂະ. ແລ້ວກໍອຳນັ້ນກໍໂທທີ່ໝາຍໂຟນໄທ 0856155951 ນາງຄຳຍົງ ພີ່ນ້ອງຈຳໃຈໃນຂະ. ຊາຍເຊີງຫານໃນເປັນເຈົ້າບ້ານມອນໃຕ້ກັດແຂນກໍໜຶ່ງ ກຳມະນຳເປັນເພງຄວາມມັນຊາຍໃນ ທີ່ແຕ້ມຮ້ອງອອກມາຮັງກ້ວຍໃນຂະ. ມັນຊາຍໃນເປັນລູກຊາຍລຸງສາງຍຸນ ແລະ ດັງປ້າຈິງຍຸນ ຮ້ອງແມ່ແສງຊື່ນ ສາຕິ ບ້ານນາປາງ ເອີງຮາວານ ຈີເວງເກຊີ ເຊິ່ງໃຕ້ບອດຈານໃນຂະເນາະ ມີພີ່ນ້ອງໂຮມຕ້ອງກັນສາມເກາະ. ມັນຊາຍເປັນເກາະທີໜຶ່ງ ເຫຼືອເຊິ່ງນັ້ນກໍນາງຍິງຊື່ຮ້ອງວ່ານາງມອນຫອມ ແລະ ນ້ອງຊາຍ ຊາຍໜໍ່ຄືໃນຂະ. ໂອເຄ ນັ້ນກໍເປັນຂ່າວງາວປີຊາຍເຊີງຫານ ອຳຢູ່ລີ ຮ້າວແຮງໃນຂະ ເສັ້ນເລືອດໃນສະໝອງແຕກ ທີ່ເປັນຈັ່ງໃດກໍເປັນໄດ້ໃນຂະເນາະ. ເຊິ່ງກໍລີໃນຂະເນາະ ກໍຍ້ອນສູ່ປັນໃຫ້ປີຊາຍເຊີງຫານເຮົາຂະ ເຈົ້າຫຼີເຈົ້າແຄນເສກຳ ໃນຄ່ະ. ເອົາ ກຳອື່ນສຸດໃນກໍຍິນຊົມນັບຢາມຂົງໝູນເຖິງພີ່ນ້ອງຜູ້ກຳແຖມປັນແນວຄະລັງເສງຢູ່ຄ່ະ. ຍິນຊົມນັບຢາມຢ່ານຳເສ ຂ້າເຈົ້າກໍລຽມາສົ່ງຄ່ະ.